ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሓይሳም መተንሴትና። እሊ ክርንኩም ክርን ሰእዮብ ቱ። ክርን ሰእዮብ ህዬ ኩል ጅምዐት ከሐተ ሳዐት እብ ገበይ ኤርፒኤም፣ እብ ገበይ ቴሌቪዝዮን ኤርፒኤም ለቀርብ ቱ። እሊ ህዬ አስክ ኤሪትርያ ወደዋሒሃ ክምሰልሁመ ኩሉ መናጥቅ ናይ ሸርቅ አልአውሰጥ፣ ደዋሒሃ እምብል እንዴ ህሌነ ህዬ ጠብዐን ሱዳን ወኢትዮጵያ እብ ኩሉ ድዋራተ ለህለ ድወል ዲብ ኩሉ ልሰመዕ ቱ። ክርን ሰእዮብ፣ ክርን እዝሉማም ለሐልፍ እበ ገበይ ቴሌቪዝዮን ኤርፒኤም ቱ። አዜ ዲብ እለ ናይ ዮም በርናምጅና ዕለት 24 ዩልዩ 2026፣ በርናምጅና ለሙቃበለት ምስል ዶክቶር ባህልቢ ማልክ አስብዱያመ ለህሌነ ዮም ሳልሳይ ክፋል እግል ነአተላሌ ቱ። ሳልሳይ ክፋል ለእምብሉ ህዬ፣ ዲበ ሐልፈ ክልኤ ክፋላት ለብቆት ዲብ ሸዐብ ኤሪትርያ ክሪት ለህሌት አከይ ሓል ለሀለ ዲብነ እብ ሰበብ ሚ ቱ? ለአስባብ ቱ ለእግሉ እንሸርሕ ዐልነ። አስባብ ምኑ ህዬ፣ ምነ አስባብ እንዴ አስተብዴነ፣ ሰሩ ገሌ ርሕነ ለአንተቀድነ እቡ ቱ፣ ወሰሩ ገሌ ህዬ ጠብዐን ወኩሉ ለበዝሐ ህዬ ለንዛም ናይለ ጠሪቀቱ፣ ጠሪቀት እስትኽባራትየ ዲብ ከብድ ሸዐብነ ለወደየ እብ አስባባቱ ዲብ እሊ ብቆት ለትከረ እበ ሸዐብነ። አዜ ሕነ ዲበ ሐልፈ ክፋላት ምስል ዶክቶር እብ ሐት ሐቴ ሳመዩ እግልነ ለአስባብ ዲብ እሊ ብቆት እሊ ለካሬነ፣ ወምን አዜ ዮም ህዬ ለደወ እግል ንሕዜ ቱ። ለሰበብ እንዴ አመርናሁ ከሌነ፣ ላኪን አዜ ዮም ዲበ ሐል አው ህዬ እተ ደወ ሚ እግል ኒዴ ህሌት እግልነ እግል ኒበል። ሰልፍ ዶክቶር እቡ እግል ነአርሕብ እቡ። መርሐብ ብከ ዶክቶርና፣ ከፎ አስማንከ? አቅቡላም ከሌነ ዮም ወላ ወእንታመ አቅቡልነ ህሌክ። መርሐብ ብከ ዶክቶር። መርሐብ ሐው ዓድል፣ ሰኒ ማሲ እበ። ተማም ዶክቶርና፣ ሕና አዜ ክልኤ ክፋላት ቱ ለዲቡ ተሃጌና ለአስባብ እትለ ሓለት እለ ለካሬት እግል ሸዐብነ። ሓለት ናይ ልጁእ፣ ሓለት ናይ ስጁን፣ ልጁእ፣ ሓለት ጀሀል፣ አከይ ዓፍየት፣ እሊ ኩሉ እንዴ ከምከምናሁ፣ ፊልአክር እሊ ንዛም ዲብ ኤሪትርያ ተሐክም ለህሌት ሕኩመት፣ እበ ጠሪቀት፣ እበ ገበይ ናይ ገበይ ዕሳባት እቡ እንዴ ወዴት ተሐክም ህሌት። እሊ ህዬ እግል ንወርክየ ሐዜነ ምን ገብእ፣ አው ህዬ እሊ አስባብ እሊ መሻክል እግል ነዓልጁ ሐዜነ ምን ገብእ፣ ሚ እግል ኒዴ ቱ ዮም ዲብ እሊ ክፋል እግል ንትሃጌ ቱ። ፈበክት እግል ሀበካ ዶክቶር፣ ትፈደል። መርሐባ ሐው ዓድል። አቤ፣ እታ ሐል እንዴ ረከዝነ እግል ንትሃጌ ቱ። ቀደሙ ላኪን፣ ዮምመ ምን ገብእ፣ ቀደምመ ዲብላ ናይ ዮም ርእስ እንገይስ፣ እተ ለሐልፈት ክፋል ትምትም ለአበልንሃ፣ ኤረትሪ መን ቱ ለትብል ንቅጠት ክምክም እንዴ አበልኮ እግል እትምመ። እብ ሀደፍ ናይ ርኢስ ፒኤፍዲጄ እባ ለከስስ መውዱዕ፣ እሊ ነፈር ምስልናቱ ማ ምስል ጎርና እት ልትብል ርእስ፣ እሊ ነፈር ምስልና ኢኮኒ እት ለትብል ወግም ባጽሓም ዐልነ። እንሰር ባጋ፣ ህቱ ኤረትሪ ከምሰሌናቱ፣ ምስልና ናደላ ወአትናደላ፣ እንቱም ከፎ ክእነ ትብሎ ልብሎ አንፋር እግል ለህሉ ሰበት ቀድሮ፣ ሽውየ ክምክም እንዴ አበልኮ እግል እሽርሓ። ተማም። ሰበት እሊ ኤረትሪ ለልትበህል መን ቱ ለትብል ነቁጠት፣ እዜማ ምን ገብእ ትምትም እግለ ብላ፣ እትሊ በጋ፣ ኦሮት ነፈር ኤረትሪ ማ ኢኮን ለትብል ለልትበህል፣ እት ኤረትርያ ሰበት ትወለዳማ ሰበት ኢትወለዳ፣ አው አቡሁ ወእሙ ኤረትሪን ሰበት ቶም አው ሰበት ኢንቶም ሌጠ ኢኮን። ኦሮት ነፈር አቡሁ ወእሙ ኤረትሪን እንደ እንቶም፣ ህቱ ላኪን ኢትዮጵይ እግል ልግባእ ቀድር። ኦሮት ነፈር አቡሁ ወእሙ ኢትዮጵይን እንደ እንቶም፣ ህቱ ላኪን ኤረትሪ እግል ልግባእ ቀድር። ለአኑ ከማ እተ ለሐልፈት ክፋል ለቤልናሃ፣ ኦሮት ነፈር ኤረትሪ ማ ኢኮን ለትብሉ፣ ናዩ ሕልም፣ ሰእየት ወውፋቅ ምስልናቱ ወምስል ጎርናቱ ለትብል፣ ያኒ፣ ንቁጣት ተ። ወእሊ ህዬ እበ ህቱ ለልብሉ ሀገጊት፣ ያኒ expressed intent፣ ስፒች ስለመስል፣ እባቱ ለወድዩ ውዳይ እቱ ለልቀየስ ዲኮን፣ እብ DNA አው እብ ኤክስሬይ ኢኮን። ወእሊ ነፈር ህዬ ናዩ ሀደፍ እብ ህግያ እብ ዋድሕ ሸርሐዩ እግልነ። ወእብ ፍዕልማ ምን ገብእ እብ ዋድሕ ርኢናቱ። ከማ እት 2018 ለርኤካሃ፣ ርኢስ ናይ ኢትዮጵያ ዲብ አስመራ ከም መጽአ፣ እግል 60 ስኒን ለልትጸበሩ ለጸንሐ ሀደፍ እባ ለመስል እቡ ገበይ ምን ከትር፣ ያኒ፣ ፈርሐት እትጀሁ እንደ በደ ምኑ፣ ያኒ፣ ኩሉ ንብረትና ማሊስና አይከሰርናን፣ ዓፍሽና አቅበሌነ፣ ሐቴ ኢከሰርና ቤለ። ሚቱ ለልበለስ ለህላ መምተለካት? ኤረትርያ ታ ለትበለስ ለህሌት ዓፍሽ? እግል 60 ሰነዋት እብ ኢትዮጵያ ለጀረ ደማር፣ ሞት፣ ልጅእ፣ ልሰዕ ተዓዊት እንዴ ንትከበት አይከሰርኩምን ልብለና ህለ። እመ በህለት ተለ። ወወኪል ናይ ምን እንደ ገብአቱ ልትሃገል ህለ? ሸዐብ ኤረትርያ እክለይ ከም ከስራ ሰበት ለአምር፣ እግልነ ለወክል ሀገጊት እንዴ ኢገብእ፣ እግል ኢትዮጵያ እንደ ወከላቱ ለልትሃገል ህለ። አይከሰርናን ለትብል ዘዐት ጋይሰት ለዐለት ዐድ ባልሳመ ህሌና፣ አይከሰርናን። በለቱ፣ ብዕድ ተርጀመት አለቡኒ። ከማ ጠሊት በስ፣ ለባድየት ለዐለ ጤሊት ራክባማ ሰበት ህሌና፣ እግል ንብለሰ እትኩምቱ፣ አይከሰርኩምን ልብሎም ህለ። እሊ ክልና እንዴ እንቱ፣ ግረ እለ ኤረትርያ ወሸዐብ ኢትዮጵያ ክልኤ ሸዐብ ቱ ለልብል ታሪክ ለኢለአምር ቱ ማ ቤለነ። አይ ታሪክ ቱ እሊ? ታሪክ ሀይለስላሴ ወመንግስቱ፣ ወምዶልተን ኤረትርያ ወኢትዮጵያ ሐተ ለገብአያ? አበደን። አልምህም፣ ሐተ ገብአም ሰበት ህሌነ፣ እንታቱ ለትመርሐና፣ አናማ ሱልጠቼ እግልካ ሀይብከ ህሌኮ ወገሌታት ቤለነ። እተ ክምሰሌሁመ ርኢስ ኢትዮጵያ እብ ጀሃዱ፣ ግረ እለ እት ቀድየት ኤረትርያ እት አካን ወዚር ኻርጅየት እንዴ ጋኮ እሸቄ ርኤኩምኒ ምን ገብእ፣ መትአታታይ እት ሽቁልኩም ይምሰል እትኩም ቤሌኒ። ናው፣ እሊ እግል ኤረትርዪን መዋጥኒን ሱኣል ሀረስኩም እንዴ ቤለ እምበል ፍርድ ለሰጅን ለቀትል ሰረጣን፣ እሊ እግል ኤረትርዪን ምስኩናም ሐርብ ሱኣል ሀረስኩም እንዴ ቤለ ለረሽሽ ጅእር፣ እሊ እግል ሙስሊሚን ኤረትርዪን ሸከምኩም አሬንኩም እንዴ ቤለ ከም ጬወት ለልሐቅቅ ነፈር፣ እግል ርኢስ ኢትዮጵያ ላኪን ሱልጠቼ እግልካ ሀይብካ ህሌኮ ዶል ልብል፣ እግል ሸዐብና መፋጅአት እግል ግባእ ይዐለ እሉኒ። ለአኑ he has been telling us, you know, showing us all along. እለ ህግየ እለ ህግያ መጃመለት ኢኮንማ ቤለነ። አቤ አማኖቱ። እሊ ኩሉ እከይ አፍዓል ርኤካ፣ እሊ ኩሉ እከይ ሀገጊት ናይ መጃመላ ይዐላኒ። ኩሉ እት ራስ ሸዐብና ለጀረ እብ ሱድፋ እንዴ ኢገብእ እብ ሀደፍቱ ለዐላ። እሊ ነፈር ምስልና ኢኮኒ ወእግል ሸዐብ ኤረትርያ ኢኮኒ ለሸቄ ለጸንሐ። መንግስቱ ወሀይለስላሴ ለኢትዐወቱ እቱ መሽሩዕ ህቱ እት ቀበትና እንዴ አታ ፈረትክ ወዴና ወእሊ ሕነ ፈረትክ ገብአነ። እዘ ላኪን፣ አከጅሁ ሰበት ፈግራ፣ ሸዐብና ሰኒ ወአማን ዳልዩ ህለ ለልብል ወግም ብዬ። ደአም ላኪን፣ እሊ ለንሀድግ እቡ ለህሌና ነፈር፣ ኦሮት ነፈርማ ምን ገብእ፣ ብዝሓም ህለው እብ መውላድ ኤረትርዪን ለገብአው፣ ሀደፎም ላኪን ኤረትርያ ምስል ኢትዮጵያ እግል ንሓብራ ብነ፣ ወኤረትርያ እግል ትትፈርተክ በ ለልብሎ ተቅይም እንዴ ጸብጠው፣ ፍንጌ ክስታን ወእስላም፣ ፍንጌ ከበሳ ወመታሕት እሳት ለቀርሖ ለህለው፣ እሎም አንፋር፣ እብ ኦሮት እንክር ኤረትርያ ናይ ክስታን ተ ልብሎ፣ ኤረትርያ ናይ ቆምየት ትግርኛ ተ ልብሎከ። እብ ካልእ እንክር ድንግር እንዴ ቤሎ ህዬ፣ አነ እኮ ኤርትራዊ እየ ልብሎከ። እስሌማይ አለባ፣ ኩሎም ቆምየትነ አለባ ኤረትርያ ለትትበሀል ደውለት ኢነአምር ንሕነ። ምሰሎም አጋዝያን በህለትካ ተ፣ አጋዝያን። አቤ፣ አቤ። እሊ ትልህያ እሊ እግል ልብጠር ቡ። ሕልምካ ወሀደፍካ ፈርቶኮት ኤረትርያ ሐቆ ገብአ፣ ሕልምካ ወሀደፍካ ቅርሐት ሐርብ አህልያ ሐቆ ገብአ፣ ምስልና የንታን በህለት ቱ። ምነ ናይ እስያስ ነቅሶን ቱ፣ እመን ሐሳቦም ፍክረቶም ክመ ናይ እስያስ ተ። በስ ክመ ናይ እስያስ ተ። ናይካ ሎያልቲ፣ አሊጀንስ ለቤልናሁ ለሐልፈት ሳምን፣ ምስል ኢትዮጵያ ሐቆ ገብአ፣ እንታ ኢትዮጵይ እንታ። እሊ ለሐልፈት ሳምንማ፣ ያኒ፣ ሩሳም ዐልነ ናይ ኢትዮጵያ ወዚር እትሳላት ወመዋሰላት ለዐለ ለበረኸት ስምኦን። ህቱ አቡሁ ወእሙ ኤረትርዪን ቶም። ላኪን ናዩ ውፋቅ ምስል ኢትዮጵያ ሰበት ቱ፣ ኢትዮጵዪ ቱ ወህቱ ህዬ እንደ ሸነቱ ለሸርሑ። ሰበት እሊ መውላድ ሌጣ ካፊ ከም ኢኮን እግል ሸዐብ እግል እሽረሕ ሰበት ሐዜኮ ቱ። እዘ ዲባ ናይ ዮም ርእስ ግንጊስ። ተማም። እንሰር በጋ እሊ እዘ ምን ኢዴ ኮፎ ዐድነ ምን እሊ ቀርቀረት ነፈግራ ለልብል ሱኣል እትሊ ወቅት እሊ አውለውየት እግል ልትሀየቡ ለለስተህል ምህም ሱኣል ቱ። ኮፎ ዐድነ ምን እሊ ሸረክ አው ቀርቀረት ነፈግራ ወኮፎ ምን እሊ መሻክል እግል ንፍገር ቀድር ሚ ቱ ለሐል? እዘ ሽውያ አንተብሆት ለተሐዝዮ ጋሪት ሚ ቱ መስለካ? ኮፎ ምን እሊ ቀርቃር እንፈግር ሌጠ እንዴ ይገብእ፣ ምን እሊ ቀርቃር እንደ ፈገርና ዲብ ብዕድ ቀርቃርመ እግል ንእተ ሰበት እንቀድር። ኩሉ ለትሐፈረ ሕፍረት፣ ኩሉ ለትፈንጠረ አቅሩድ ናይላ ሰረጣን፣ ኩሉ ሸበከት ዐመልየት ናይላ ሰረቂት ወከፎ ከም አትሓወኑነ ሐቆ ይአመርናሁ፣ ምን ኢሰያስ ለለአከ ነፈር እግል ልምጸእ ከም ቀድር፣ ምን ናይ ዮም ለተርድ ዐውል ለለደፍዕ መርሐለት እግል ሽበብ ከም ቀድር አትፋቀድ ለትሐዘ መስለኒ። I'm sure መብዝሑ አዳም ምን ልብል መስለካ፣ እክል እሊ ለለአከ ረአያም ሕና ወምን እሎም ለለአከ እግል ልምጸእ ኢቀድርኒ ወገሌታት ለልብል ሀገጊት ህለ። ለበሊስ ሚ ቱ መስለካ? አበ ምን እሊ ለለአከ መርሐለት እግል ልምጸእ ቀድር። ሸዐብና እት እያም ሀይለ ስላሴማ ምን ገብእ ምን እሊ ጅእር እሊ ለለአከ ይመጽእ ልብል ዐለማ። ላኪን መንግስቱ ሀይለ ማርያም ለልትበሀል ዐቢ ጅእር መጽአ። ምን መንግስቱማ ለአከማ ይመጽእ በህላም ሕነ ወኢሰያስ መጽአ። ኦሮት እሊ ኬትባይ እሊ ሮናልድ ራይት ለልትበሀል ኬትባይ ምን ቤለ መስለካ? Each time history repeats itself, the price goes up ቤለ። ታሪክ ዶል ልትደገም ዐውሉ ክቡድ ቱ በህለቱ። ሀይለ ስላሴ ሲሜቱ፣ ሸክሉ፣ ህግያሁ እንደ ቀየረ፣ እግልነ እንደ መስለ እት ቀበትነ እንደ አተ፣ ዐውል ቃልየት ከም እንደፍዕ ወዴነ፣ ወልሳዕ እንደፍዕ ህሌነ። ዐውል ናይ ማሌ ዮም እንደፍዑ ህሌነ፣ እዜማ እንደ ትከምከምነ ሐቆ፣ ያኒ ሐል ሐቆ ያምጸነ፣ ዐውል ናይ ዮም ፈጀር እግል ንድፍዖ ሰበት ሕና፣ ዮም እብ አምር እግል ንሕለሎም ብነ እብል። ከማ ለሸረሕክዎ ምን ደርጊ ለአከ ለወደዩ እከይ መዋዲት ሌጣ እንደ ይገብእ፣ እግልና ሰበት መስል፣ ምን ምግብና ሰበት ፈግራ፣ ሰሮም ናይ ክስታን ቱ ልብሎ፣ ሰሮም ናይ ቆምየት ትግርኛ ቱ ልብሎ፣ ሰሮም ናይ ከበሳ ቱ ወሰሮም ህዬ ናይ አቅሊም ምግብ ቱ እንደ ልብሎ፣ አባይ ኩሉ ሸዐብ ኤረትርያ ከምቱ እንደ አለሌነ፣ እብ ሕበር እንደ ትከምከምነ ከማ ናይ ደርጊ ምን ቀርቡ እግል ንወርክዮ ሰበት ከብደት እነ፣ ክልኤ ድወል ናይ ደርጊ ዕምር ሰበት ተሀየበቱ፣ ያኒ 35 ሰነት ናይ ደማር ዕምር በህለቱ፣ twice the lifespan of ደርጊ። ሰበት እሊ፣ እሊ ዮም ፍንጌ መዓረዲን ለንርእዮ ለህሌና እሊ እብ ዲን፣ ቆምያት፣ ቀቢላት፣ አቃሊም ወእሊታት እንዳ ትካፈለው ሕድ ለመጭሮ ለህለው ናይ እሊ ነቲጀት ቱ። አክለፋት፣ መትፈናታይ፣ ፍንጌ ሸዐብ፣ ኢውሕደት፣ ሕድ ለይበይእ አፍካር ወሸዐብ ለለትሐውን ሀገጊት ኩሉ እግል መስለሐቱ ሰበት ነፍዖ ወዕምር ስልጠቱ እግል ጠውር ሰበት ሳዕዱ። ደለ ሸዐብነ ኢዴሁ ዲብ ሕድ አሸረ፣ ህቱመ ኩል ዮም እት መቃብለቱ ርኤካ፣ እሳት ለቀርሕ ሀገጊት አድያን ወአቃሊም ለክፍ ዲብነ። ተማም ዶክቶር፣ ዲብለ ንኢሸቶ እስኪ ሕልፍ፣ ያኒ እንዴ ነሐልፋ፣ እትለ ለትሀም ለሰሩ ገሌ ናይ ክስታን ቱ ልብላ፣ ሰሩ ገሌ ናይ ሐማሴን ቱ ልብላ፣ ሰሩ ገሌ ናይ ትግርኛ ቱ ልብላ። እት ህዬ እግል ኩለ ነጋቢ ኢኮኒ ለልብል ሐቴ ሌት። ላኪን አዘመ መስለካ ዲብ እት ዲበ ጄሽ፣ ዲበ ሰራዊት ለጄሽ ዲቡ ቅያዳት ናይለ ጄሽ ኩሉ ምን ኦሮ ድዋር ወድዮም ዐለ። ዲቦ ቅያዳት ጄሽ ለዐባዪ ምን ሰራዊት ወለዐል፣ ያኒ ናይ ጉምበር ናይ ክፍለ ሰራዊታት ምን ኦሮቱ ለገብእ ዐለ። ለአዳም እሊ እንዴ ረአቱ ልትሃገ ለዐለ። ዲብለ የምክን ሐቅ አለቡ መስለከ፣ ያኒ ምን ኦሮ ድወር እንዴ ብለከ ምን እሊ ስያት ሐማሴን ቱ ለገብኦ ለዐለው። ሐተ ምነ ውላድ አከሎ ጉዛይመ ለዐለው ዲበ ጄሽ እሊ ነስአዮም አካነት ቦሊስ ለከረዩ፣ አካነት መምሕዳር ለከረዩ፣ አካነት ክነ ለከረዩ፣ ፈእግሉ ለመስሎ እቱ። ፈለአዳም እሊ እንዴ ልርኤ ቱ ልትሃገ ለህላ። ፈዲብለ ሽወየ ክደ የምክን፣ ያኒ እለ አካነት ለአቅብል ወቤልካ ሰኒ ዋለ ዶክቶር። ለአማንካቱ ሚ ቱ መስለከ እት ሕክም ክሊቶክረሲ፣ ለአኑ እግሎም ለሰምዕ፣ እግሎም ለተንሴ ወእግሎም ያኒ ለትበህለዩ ለወዴ አንፋር ቶም ለሐዙ። ኦኬ? እዜ ዲበለ ናይ ኢንተለጀንስ ጌስካ ምን ገብእ እሊ ናይ ስለያ ገሌ፣ ህቶም ምን ኦሮት አቅሊም ቶም። ወጄሽ ብዕዱ ምን ብዕድ አቅሊም ቶም። እሊ እብ ሀደፍ ቱ ለወደዩ እሊ። ኦኬ? ሰበት እሊ አማን ቱ እግል ሊበለከ ሰበት ሐዜኮ ቱ። ላኪን እግል ሸዐብ ለልወክሎ ኢኮን፣ እሎም ሰረቂት ቶም ለቤለሆም ለሐልፈት ሰምን። ሸዐብ ሰበት ኢወክሎ፣ ናይ እሊ አቅሊም ቶም ወናይ እሊ፣ ያኒ፣ ቆምየት ቶም እግል ሊበል ኢቀድር ቱ ለልብል ህሌኮ ዲኮን። አቤ አማን ቱ፣ እሊ አማን ቱ ለቤልከ አማን ቱ። እሊ ሰበብ ኢኮን እግል መዓረደት ናይ ነፈሕ እግል ለአብለ እሊ ሰበብ ኢኮን መዓረደት። ሰበብ ኢኮን፣ ሰበብ ኢኮን። አቤ። አይወ፣ እለ ካነት ለእግል ተአተንክብ ዲበ አለባኒ። እግል ትትበለስ ዲበ አለባኒ። መዓረደት ህዬ ወጠን እንዴ ቤለት፣ ለብዕድ ለህቱ ወድዩ፣ እንሻላ ሐዉመ ለኢደ፣ እንሻላ ሐዋቱመ ለኢደ መስኡል እግል ልትወለቦ አለቦም። አቤ። እዜ ህቱመ ሕና ዲብ ወለት ገበይ እግል ኒግስ ሰበት ለሐዜ፣ እሊ እንተ ለቤልካሁ አነ፣ እዜ አማን ቱ፣ ላኪን ዲቡ እንተ ረከዝነ ሐቆ ተሃጌና፣ ኢሰያስ ልረሳዕ በህለት ቱ። ሀደፍነ ልትረሳዕ፣ ሰሕ። ኦኬ። እዜ ሚ ትመስለከ? ህቱ ኩል ዮም ዲባ ናዩ ኢንተርቪው ወለ መቃበለት፣ ከማ ለቤልኮ ከለ እሳት ለቀርሕ ሀገጊት አድያን ወአቃሊም ለክፍ ዲብነ። ትዘከርከ ከምን ገብእ እግል ዐመልየት ወዲ ዐሊ ናይ አስላማውያን ምትእኽኻብ እዮም ቤለዮም። ወእግል ኩለ ለመዓረዲን ህዬ ሚ ቤለየ መስለካ? ካብ ገሌ ከባቢ ዝመጹ ጥራሕ እዮም ቤለዮም። እዜ ገሌ ከባቢ ለልብላ ለህላ ኮታ፣ እሊ እግል አከለጉዛይ በህለት ቱ። ክነ ለመስል ሀገጊት ርኤካ ምን ገብእ፣ እግል ገሌሆም አና ምን እሊ ዲን ሰበት አናቱ ለልትዓረዱኒ ለህለው፣ ወእግል ገሌሆም ህዬ አና ምን እሊ አቅሊም ሰበት አናቱ ለልትዓረዱኒ ለህለው ለልብል ላእከት ህሌት እሉ። እዜ መትፈናታይ፣ ሲያሰት ወለት ገበይ፣ ልቀበድ ሕድ፣ ጭበት አፍካር፣ እት ሲያሰት ቆለው ወቅርጡጥ እንደ አተው ኩል ዮም ለአሰሶ ወለትፈርተኮ፣ ዲብ ሕድ ለለአሽሮ ለመዓረዲን፣ ኩሉ፣ ያኒ፣ ምን ሸዕብየት ለወረስናሁ እግል ሸዐብ መንፈዐት ለአለቡ እከይ አፍዓል ከምቱ ደሊል ካፊ ቱ እሊ። እሊ ቀድየት፣ ያኒ፣ ሀልዮት ወኢሀልዮት ምንማቱ፣ በደልማ መሐልሊን እንደገና መሽክለትና ነሐልል፣ በደልማ ሳእየት ለለሀይብ አፍዓል እንሸቄ፣ ልሰዕ እት ሐተ ለኢለወቁ ወለት ገበይ ንሄርር በህሌነ። ሰበት እሊ፣ እብ እስትምራርየት ምስል ነፍስና እንደ ገሜና ወእብ ሕበር እንደ ገሜና፣ አፍካርና እንደ ፊሐና፣ ክልነ እንደ አተሐድና፣ ውሕደትና እንደ ተረድና፣ እብ መፋሀመት ወሕሽመት አድሕድ ዐድና ሐቆ ኢበለስና፣ ለትደቀበት ወለትሐብለከ መርሐለት መጽእ ህሌት ልብል ተክዊፍ ብዬ። እትሊ፣ እዘ እግል እሽርሐን ለሐዜ ስስ ኑቅጣት ህለያ። አወለን፣ እሊ ሸዐብ ለቀብብ፣ ዐባይ ዐድ ለኢለየሕተርም፣ ሼክ ልግበእ ወቀይስ ለኢየሕተርም፣ ዕሉም ወዕሉማም ለለአቤ ሕክም ሰረቂት ለቤልናሁ፣ ምሁር ተበላጺ እዩ፣ ካብ በዓል ባዴላ በዓል ባጀላ የሐይሽ፣ ምን በዓል በጀለት በዓል ባዴለት ለሐይሽ ወገሌታት እንደ ልብሎ፣ ጎማት ሰብ ቅድረት፣ ጎማት ዐባይ ዐድ፣ ጎማት ሰብ ምህነት ወሜርሐድዩን ለኢሰምዕ ምጅተማዕ ካልቃም ህለው። እሊ ብእንግሊዚ ምን ልትበህል ምስለከ? እሊ ሶሻል አኖሚ ልበህል። ሶሻል አኖሚ በህለት እሊ መትገልባጥ ኦው ለውለየት ንቡር በህለት ቱ። እሊ ንቡር ጠቢዐት ሙጅተማዕ፣ መንበሮ፣ ዓዳት፣ ሰቃፋት፣ ሀውየት፣ ቃኑን፣ ሕሽመት፣ ዐቅል፣ አደብ ወእሕትራም ሕድ ለመስሎ መለለይ ሸዐብና ለዐለው እግል ሰላም፣ ውፋቅ ወመሰናይ መሕበር ሸዐብ ለልሳዕዱ፣ ያኒ ሶሻል ፒለርስ እንብሎም እንደ ወርከው፣ እብ ዝንቡዕ፣ ኢንቡር፣ ኢልሙድ፣ በዲር ለይዐለ እከይ መካይድ ሰበት በደለው፣ ኢደርስ ወለ ኢለደርስ፣ ኢመርሕ ወለ ኢተሌ አጅያል ካልቃም ህለው። ሰበት እሊ፣ ኩሉ ነፈር ሼክ እግል ልግበእ ሐዘ፣ ኩሉ ነፈር ቄስ እግል ልግበእ ሐዘ፣ ኩሉ ነፈር ቃዲ፣ ኩሉ ነፈር መደርስ እግል ልግበእ ሰበት ሐዘ፣ ጥላብ ተሐገለው። ወኩሉ ነፈር ህዬ እግል ልምራሕ ዲኮን እግል ልትሌ ሐዜ ሰበት ይህለ። እሊ ሕነ በህለቱ፣ ኢደርስ ወኢለደርስ፣ ኢመርሕ ወኢተለ እንደ ገአነ፣ ፍንገ ፍንገ ታርፋም ህሌነ። እትሊ ተቅይር ሰበት ለትሐዜ፣ አትፋዝዖት ሸዓብ ለትሐዜ ህለ። ኮፎ ዲብ ንቡር እንበልሰ ለልብል ሱኣል፣ እሊ መውዱዕ እሊ ንቃሽ ወእትፋቅ ለተሐዝዩ መሽሩዕ ዐቢ ሰበት ቱ፣ ኩሎም ሰብ መቅደረት ወሰብ ምህነት እንደ ትከምከመው፣ እግል ህደጎ፣ እግል ልትናቀሾ ወእግል አምሞ፣ ያኒ ስትራቴጃይዝ እግል ሊዶ ዶሉ እዜ ቱ እብል። ለካልአይት ህዬ፣ እሎም መአይድን ለእንብሎም፣ ፍንጌ ኤረትርያ ወህግደፍ ፈርግ ለኢወዱ፣ ንሕና ንሱን እንዴ ልብሎ፣ እግል ሕክም ሰረቂት ለለአይዶ ለህለው ሸዐብና እግል ልፍዝዖ፣ ወለፋዝዓም ለህለው ህዬ ምስልና እግል ልግመው እግል ንሽቀ ብነ። ሕነ እግል ነአምሩ ለብዲብና ሚ ቱ፣ ሰበብ እቡ ለኢከስስ፣ እግል ዲክተተር እስክ ቀብር ለለአይዱ አንፋር ህለው፣ ወእግል ሀሉ ላዝም ቱ። ኩሉ እናስ እግል ለዓርድ ኢቀድርኒ፣ ለለአጅረመ ምን ለጀርም፣ ለለከጠ ምን ከጤ፣ ከማ እግል መንግስቱ ሀይለማርያም እስክ ሀርብ፣ ከጓድ መንግስቱ ሀይለማርያም ወደፊት እንደ ልብሎ ለአየደው፣ እዜማ ምን ገብእ ከጓድ ኢሳያስ ወይሞት ለልብሎ እግል ለሀሉ ላዝም ቱ። ሕና ላኪን ከማ አባይ እግል ንርአዮም አለብናኒ። እሊ እግል ሚ ቱ መስለካ፣ ዳይመን ለነብር ርኢስ ልግባእማ ንዛም ሰበት ይህለ። እሎም ንሕና ንሱን ለልብሎ ለህለው ሸዓብ ህዬ ፈንቁሕ ፈጅር ምስልና ለተርፎ ሰበቶም፣ ከምሰለ ናይነ ደርጊ ሻንጠቶም እንደ ከምከመው ምን ዐድ ለፈግሮ፣ ያኒ እግል ንርአዮም አለብናኒ። እቡ ገበይ ሐቆ ገስና ህዬ፣ ምን መራቀበትነ እንደ ፈግረ እት መትፋዳይ መርባት እግል ኢለሰብብ ፈርሀት ህሌት ህዬ። እሊ ኖስ ኖሱ እንደ ትፋሀመ ለነብር ለዐለ ሸዓብ፣ ሕና ወእንቱም፣ እሊ us versus them ለልብል ዳይኮቶሚ፣ ክቡድ መደረት ለለጀሬ ቀድየት ሰበት ቱ፣ እብ መቅደረት ሲያሲ እግል ልትጸበጥ ቡ ለልብል ውሳየት ብዬ። ለሳልሰይት ህዬ፣ ሐተ እግል ለአምሩ ለብዲብና ሚ ቱ መስለካ፣ ተቅይር ምን ደውለት ዳክል ዲኮን ምን ከደን ኢመጽእኒ። ሰበት እሊ፣ እሊ እንደ አመርና፣ ምስል ሜርሐት ጄሽ ኤረትርያ ዕላቀት ለነአስስ እቡ አግቡይ እግል ንሕዘ ብነ። ምስል ሜርሐት ጄሽ ኤረትርያ ልግባእማ ምስል ሰብ ሱልጠት ተፋሀመት እግል ኒዴ ብነ። ለአኑ ከመ ቀለስ ቤልኮካ፣ እሊ እያም እሊ ከምሰላ ናይ ደርጊ ኢኮኒ። ድወልማ ደርጊ ደርገጋ፣ መንግስቱ ዲብ ዚምባብዌ ሀርባ ወክሎም ለጄሽ ናይ ህዬ አሰሩ ምን ዐድና ፈግረው። እሎም ላኪን ሐዋትና ቶም። ሑዳም ለለሀርቦመ ምን ለሀሉ፣ መብዝሖም ለጄሽ ላኪን ፈንጎሕ ፈጅር ምስልና ለተርፎ ቱ። ብዕድ ህዬ መብዝሖም ለጄሽ ተቅይር ለሐዙ። ደአም ላኪን፣ እት ኤረትርያ ተቅይር ሐቆ ሐስለት፣ እት ፍርድ እግል ኢቅረቦ ሰበት ፈርሆ፣ እግል ኢሰያስ እንዴ ኢገብእ፣ እግል ኖሶም ቱ ለለዐቅቦ ለህሉ። እሉ መዓኮር ከሐሉ ልብሎ እብ ትግርኛ፣ ሐንተ ሕክም ክሊፕቶክረሲ፣ መብዝሖም ለጀነራላት ልግቦማ ኮሎኔላት፣ እግል እቅተሎ፣ እግል እሰጅኖ፣ እግል እስረቆ፣ ብዕድ እከይ መዋዲት ምን ቃኑን በረ እግል ሊደው ሱልጠት ተሀየቦም ሰበብ ሚ ቱ መስለካ? ኦሮት ነፈር እት ዝልም ስርቅ ወቅትል ሐቆ አቴካሁ፣ እግል ኖሱ ሰበት ፈርህ፣ ደላ ሶት ተቅይር ሰምዐ አልባቡ ሰበት በደ ምኑቱ። ከማ ሸዐብ ትግረ ልቡሉ፣ እሊ ከልብ ነብሕ ፈርሀት ኖሱ ተ ልብሎ። ሰበት እሊ፣ ሕነ እግል ነአምሩ ለብዲብና ሚቱ፣ እሎም ኩሎም ለነብሖ ለህለው፣ እግል ኖሶም ዲኮን እግል ኢሰያስ ኢኮን ለልዳፍዖ ለህለው። እሎም ምን ተቅይር ለፈርሆ፣ ያኒ ተቅይር ሰበት አበው እንዴ ኢገብእ፣ እብ ተቅይር ዲብ ሱልጠት ለመጽኦ አንፋር፣ እግል ኢሽነቁናቶም ለልብል ፈርሀት ሰበት ህለት እሎም ቱ። ፈርሀት ኖሶም ቱ። ከምሰሉ ሰበት ገብአት ህዬ፣ ምነ ለኢነአምሩ መላኢከት ለነአምሩ ሸይጣን ለሐይሰና እንዴ ቤለው፣ እስክ ዕምር ሞቶም እት መጦር ለሸይጣን እግል ልብጠሮ ቱ። ሰበት እሊ ናይና እስትራተጅየት ከፎ እግል ልግበእ ቡ መስለካ? ሕነ ፍላን ክና ሰበት ወዴኒ፣ አናማ ክነ እግል ኢዴቱ እንዴ ኢገብእ፣ እስክ ትዳሌ ቀትለ አቡካ ተ ልብሎ መጅተማዕ ትግሬ። ሕነ ሐዞትና ወሳእየትና ሰላም ወመስኩበት ሸዐብና ዲኮን፣ ሸነቅ ወቀትል ከም ይእንቱ እብ ዋድሕ ሶት ወእብ ዋድሕ ህግየ እንዴ ሸርሕና ውሕስ፣ ያኒ ኢንሹራንስ እግል ነሀቦም ብነ። ሕነ እት መትፋዳይ መርባት እንዴ ኢገብእ፣ እብ ዲሞቅራጥየት ወዐዳለት ለትትመራሕ ደውለት ወእብ ደስቱር ለትትቀየድ ሕኩመት እግል ትትአሰስ፣ ምራድ ሸንሀት ወንያት ሸዐብ ለተምም፣ ያኒ ወእለ ህዬ ሰላም፣ ዐድል፣ ሕርየት፣ ምልክየት ቃኑን፣ ሕቁቅ ሕሽመት ወገሌታት ለመስል በህለት ቱ። እሊ ቱ ሐዞትነ ሕነ። ሐዞትነ እሊ ምንማቱ፣ እሊ እግል ተዐወት ላኪን ናይ ሕበር ሽቁል ከም ለትሐዜ ወድሐት ለትሐዜ። እብ ሕክም ዓድል ለትሐከም በለድ እግል ለሀለ እግልና፣ ሀለዮትና እንዴ ተአከድና፣ እግል ክልና ለተተግንዕ ወጠን እግል ተሀለ እግልና፣ እምበል ቅጥጣፍ ወአስር ለነብር እታ፣ ሞት ወልጅእ ለአለባ ወጠን እግል ንብኔ፣ እብ መፋሀመት ወሕሽመት አድሕድ ዐድና እግል ንብለስ፣ ናይ ሕበር ሽቁል እግል ንሽቄ ንስኤ ከም ህሌነ፣ ወዲሞክራሲ ለልብል ሕላይ ሌጠ እንዴ ኢገብእ፣ እብ ፍዕል ንሕና በዲል፣ ያኒ ኦልተርኔቲቭ እግል ንግባእ ከም እንቀድር፣ እቅትራሕ እብ ፍዕል እግል ነርእዮ ብና ለልብል፣ ያኒ ረአይ ብዬ። ወእሎም ለእንብሎም ለህሌነ አንፋር እንደ ትወሐደው፣ እንግላብ እግል ኢደው ሰበት ቀድሮ፣ ፍንጌሆም እትፋቅ ከም ኢለሀለ ሰበት ወደዮም፣ እብ ሕበር፣ ያኒ ሻሂማ እግል ልስተው ኢቀድሮኒ። ሰበት እሊ፣ ህቶም እንደ ተሐደው ወሕድ እንደ ሀድገው፣ እብ ኖሶም ተቅይር እግል አምጽኦ ድቁብ ሰበት ቱ፣ ዲብ ተንሲቅ፣ ያኒ ኮኦርዲኔሽን እግል ንሰዓዶም ብነ። በርዱ፣ ፍንጌ ጀብሀት ሸዕብየት ወአገልግሎት ውፋቅ ወመሳናይ እግል ኢለሀሌ፣ እግላ ናይ ዮም ጄሽ ዋርሳይ ቤለዮም፣ ወለሆይ ህዬ ይከአሎ እንዴ ቤላ ሰበት ካፈለዮም፣ ፍንጌሆም እምነት ወአማን ከም በደ ሰበት ወዳ፣ ሕድ እግል ልግመው በርዱ መሳዕደት ተትሐዜ። ራብዒት ህዬ፣ ዲባ ራብዒት እግል ኢጊስ፣ ራብዒት ህዬ እሊ ተጅሪበት ብዕዳም ሽዑብ ምን ርኤ፣ ንዛም ዲክቴተር ምና ለወድዉ ለዘርኡ ልትኬለም። እበ እት ዘመን ስልጦቶም ለዘርእዎ ፍተን፣ ሸዐብ እብ ቀባይል፣ አቅሊም፣ መናጥቅ ወእብ ዲን ለመስሎ 10 አካን እንደ ካፍሉ፣ ፍንጌ ምጅተመዓት ለዐለ ሕሽመት፣ እትፋቅ ወፍቲ እንደ ፈርተኮ፣ አድሕድ ከም በልዕ ሰበት ወድዉ፣ ግራሆም ምኖም ለለአኬ ጀሀነም መጽእ። ሶማልያ ርኤና ምን ገብእ፣ እሊ ኩሉ ጅርበት፣ ያኒ ሰይድ ባረ ለሐድገዩ ቱ፣ ለኩሉ ያኒ ለሐድገዩ እከይ አፍዓል ቱ። ህቱ ምን ስልጠቱ ሐቆ ደርገጋ ለአንበተታ። ሰበት እሊ፣ እሊ ንዛም ድቁብ ሽርንብ ወጸልዓት ሰበት ሐድግ ዲብና፣ ግረ ኢሰያስ ለጸንሐና ኤረትርያ ብዙሕ ሽቁል ለለትሐዝያ ወጠን ከምተ አንተብሆት ለትሐዜ። ዐድና፣ ያኒ ፍንጌ ሞት ወሐዮት እንደ ህሌት፣ እሊ ዮም ፍንጌ መዓርዲን ለንርእየ ለህሌና ሲያሰት ወለት ገበይ፣ እከይ መቅሬሕ፣ ያኒ ፈንጨጋር፣ መፈናጠር ወመትፋናታይ እብ ቀባይል ወገሌታት፣ ኩሉ ነቲጀት ናይ ህግደፍ ከምቱ ደሊል ካፊ ቱ። እሊ ሲያሰት ናይ አቅሊም ወቆምየት በርዱ ምስሎም ወምስል ወያነ ለመጽአ ሐዲስ እከይ አፍካር ቱ። እሊ ሐር ደጎበ አፊሕ እንደ በልኮ እግል ልሽርሐ ቱ። ከመ ቀለስ ቤልኮከ፣ ዐውል ናይ ማሌ ዮም እንደፍዑ ህሌነ። ወዐውል ናይ ዮም ህዬ ፈጅር እግል ንድፍዖ ሰበት ሕነ፣ ዮም እብ አምር እግል ንሕልሎም ብነ። ምን አትፈናታይ ወቅብሐት ለመጽእ ነቲጀት እኩይ ሌጠ ክምቱ እንደ አመርነ፣ እብ ሕበር እንደ ገሜነ፣ ውሕደትነ እንደ አተረድነ፣ ፊራር ሕበር እንደ ወዴነ እግል ንሰልሑ ብነ። ክእነ ሐቆ ኢወዴነ፣ እግል እሊ ሕክም ዝልም ልግበእ ወላ ሐቆሁ እግል ልምጸእ ለቀድር እግሉ ለመስል ንዛም ምን ቅርዶም እግል ንንቀሎም ኢንቀድር ሌጠ እንደ ኢገብእ፣ ፈንጎሕ ፈጅር ምን እሊ ናይ ዮም ለትደቀበ ወለትሐብለከ ብቆት ዐባይ ከም ሳድፈነ እሙር ቱ። ሰበት እሊ፣ ለንዛም ለዘረዩ እከይ መዋዲ እብ ቀላል እት መደት ሐጫር እግል ልትሐሰን ከም ኢቀድር እሙር ምንማቱ፣ እዘ ዲባ ናይ ድዩን፣ ቀባይል፣ ቆምየት፣ ናይ አቃሊም ሲያሰት ወቀትና እንደ ኢነትሓልፍ፣ እንደ ታፈቅና፣ ሕድ እንደ ትፋሀምና፣ ሐቴ ኢደ እንደ ገአነ፣ ዐድና ሐቆ ኢበለስና፣ በለድና ሐንተ ዲክታተር እግል፣ ብዕድ ዲክታተር እግል ትውደቅ ቱ ሌጠ እንደ ኢገብእ፣ ዲብ ሐርብ አህልያመ እግል ንእተ እንቀድር። ሰበት እሊ፣ እብ ፍዕል ዐውተ እግል ንሰርገል ገአነ ምን ገብእ፣ ኢዴና ሐቴ እግል ትግባእ ብነ። እትሊ እንትብሆት ለትሐዝዮ ጋሪት ሚ ትመስለካ? ኩል ዮም ውሕደት ዶል እምብል፣ ሻክፍ ረአይ ብና ለልብል ረአይ ብዬ። ለአኑ ውሕደት ዶል እምብል ኩልና ሐተ ተንዚም፣ ሐተ ዲን፣ ሐተ ቆምየት ወሐተ፣ ያኒ፣ ሉቃት ለመስሉ ገሌታት በህለት ኢኮን። ኤረትርያ ናይ ክልናታ ወምስል እንደ ገሴና እንደ ታፈቅና ለንዓውናታ። እዜማ ምን ገብእ ለዓድ መን ልሕከማ እንደ ኢገብእ ከፎ ንሕከማቱ ለሰዋል። ሕና ህዬ ብዙሕ አንዋዕ ወአሽካል ለብና ሸዐብ ሕነ። አሽካልና ወአንዋዕና ህዬ ግርመትናቱ። ኤረትርያ ኦሮት ቆምየት፣ ኦሮት ዲን ሌጣ እግል ልንበራ ኦ እግል ልሕከማ ለቀድር ደውለት ኢኮን። እሊ መሰል ርኤከ፣ እሊ ኦሮት ልብ ወኦሮት ሸዐብ ለልብል ናይ ሸዕብየት ሸዓር ጭርሖ፣ ሓደ ልቢ ሓደ ህዝቢ ለልብል አስካር ሐቆ ርኤከ፣ ህግደፍ ሰበት ነፍዖ እቡ አክረቦ ዲኮን፣ እት መደት ንዳል ርኤከ ምን ገብእ፣ ሸዐብና ሐዞቱ ሐተ ዐለት፣ ሕርየት። ወሕርየት እግል ነምጽእ ህዬ እብ ኦሮት ልብ ቱ ለትናደልነ ወሞትነ። ሀደፍ ንዳል ሸዐብና ሐቴ ተ ለዐለት፣ ህታ ህዬ እስትቅላል ኤረትርያ ተ ለዐለት። ህቱ ቱ ለንሕና ለነአምን እቱ። ኦሮት ልብ ወኦሮት ሸዐብ በህለት፣ ኦሮት ዲን፣ ኦሮት ቀቢለት በህለት ኢኮኒ። መሰለን አነ ወእንታ እት ረአይ ሲያሰት እግል ንክተልፍ እንቀድር። ላኪን እት ሀደፍ አሳሲ፣ ያኒ እት ሕርየት ወጠን፣ ታሪክ ንዳል ኤረትርያ፣ ሀልየት ወጠን ወሸዐብና፣ ሕቁቅ ሸዐብ፣ ደማን ወጠን ለመስል፣ አነ ሙተአክድ አነ ኢነክተልፍኒ። እብ ክሱስ ሀልዮትና፣ አነ ወእንተ ኦሮት ሀደፍ፣ ኦሮት ሐዞት ወኦሮት ሕልም ብነ። አነ ወእንተ ለነክተልፍ እቱ ሓጃት ምን ለህሌ፣ ዮም ምን አልአያም ዲብ ዐድና እግል ነጅተምዕ እቱ፣ ወእንደ እጅተማዕና ህዬ ኩሉ መሻክልና እግል ንህደግ ዲቡ፣ እንደ ታጌና ወእንደ ታፈቅና ህዬ እግል ንሕለሉ ቱ። ዐድና እብ ሕበር እግል ንብነያ ቱ። ወእብ ሕበር እግል ንፍራሕ ወንስሓቅ እታ ቱ እንሻአላህ። ወዲበ ሐምሰይት ክል ኢጊስ፣ ለሐምሰይት ሚ ተ ምስለካ፣ ናይ ጀብሀት ሸዕብየት እከይ አፍዓል ለመዓርዲን ዋርሳሙ ለህለው ለለኸውፍ እከይ መካይድ ቱ። ወህቱ ህዬ፣ እተ ለሐልፈት ክፋል እሊ ለዕቃብ ጀማዒ እንደ በልና ለሸርሐና መውዱዕ ተ። እሊ ምን ጀብሀት ሸዕብየት ለመጸት ወሐር እብ ህግደፍ ዓድ ለገብአት እከይ ፍዕል፣ ኦሮት ነፈር ለወደዩ ከለጥ ብዕዳም አንፋር ወሸዐብ ዐውል ለደፍዑ እሉ ከጥወት ቱ። እተ ለሐልፈት ሳምን ዒቃብ ጀማዒ እት ኡስረት ደረጀት ለረኤናሁ። እዜ እት ሸዐብ ደረጀት ሐቆ ረኤናሁ ላኪን፣ በዲር ጀብሀት ሸዕብየት እሊ የሚን እንቱም፣ መንካዕ እንቱም፣ ናይ ዐብደላ እንቱም እንደ ቤለው ብዙሓም አንፋር እንደ ከምከሞ ረሽሾም ዐለው። ምን ናዮም ለክተልፍ ረአይ ሐቆ አምጸእካ፣ እሊ የሚን ቱ፣ ወሎ ሆይ መንካዕ ቱ፣ ወገሌታት እንደ ቤለው ከም ጬወት ለሐቁከ። እንታ ከም ኦሮት ወድ ሚን አደም፣ አው ከም ኦሮት ናይ በኑ ረአይ ለብዲቡ ነፈር እንደ ኢገብእ፣ ከም አካል ናይ ኦሮት ግሩፕ ቱ ለለዐልቦከ። አሃ፣ ምኖም ቱ፣ ምን ለሆም ቱ እንደ ቤለው፣ ምን መንካዕ ቱ ወገሌታት እንደ ቤለው፣ ቅትል፣ እቅትጣፍ ወስጅን ዓድ እንደ ወደው ማጽአም ቶም። እዜ፣ እሊ ለለመጽኡ ለህሌኮ እግል ሚ ቱ መስለካ? እሊ እከይ አፍዓል ለመዓርዲንመ ዋርሳሙ ሰበት ህለው ቱ። መሰለን፣ አስማዮም፣ ገጾም ወህውየቶም ለይትአመሮ አንፋር፣ አስማይ ናይ ክስታን እንደ ጸብጠው እት ሰፍሐት ፌስቡክ እግል ሙስሊሚን ልትዓየሮ ወከርህየት ሸዐብ ትግሬ ነሽረው ንበል። ወአስማይ ናይ ሙስሊሚን እንደ ጸብጦ ህዬ እግል ሸዐብ ክስታን እግል ቆምየት ትግርኛ ወአቃሊም ከበሰ ልትዓየሮ። እትሊ ሸዐብ ልብ እግል ልክረቶም ለወጅብ ሚ ቱ መስለካ? ክኒ ዶል ሐስል ሚ እምብል መስለካ? ወእቶም አስላም ክጸርፉና ውዒሎም ልብል ዎሮት እንክር። እቶም ክስታን ንአስላም ክጸርፍዎም ውዒሎም ልብል ካልእ እንክር። ኦሮት ግሉል ወድ አኮሎግዛይ እግል አቅሊም ሐማሴን ሐቆ ተዓየረ፣ እሎም አቅሊም አኮሎግዛይ ልትዓየሩነ ህለው ልብል። እዜ፣ ሕና ናይ አማን ዲሞቅራሲያ ወዐዳለት ንሐዜ ህሌና እምብል ህሌና። ላኪን፣ ዲሞክራሲ፣ ኦሮት ነፈር ሐቴ ሶት ሌጣተ ለህሌት እሉ። ኦሮት ነፈር ሐቆ ከልጣ፣ ናይ ኖሱ ወኪል ሰበት ቱ፣ ኖሱ በኑ ዐውል ደፍዕ ዲኮን፣ ለህቱ መጽአ ምኑ ሸዐብ ዐውል እግል ልድፈዕ ዋጅብ ኢኮኒ። ክነ ከምሰሉ ህዬ፣ ኦሮት ነፈር እኪት ሐቆ ተሃጋ፣ እኪት ሐቆ ወዳ፣ ወሐቆ ጅርም ወዳ፣ ህቱ ኖሱ ቱ ለልትሐመል። ናይ ኦሮት ነፈር ከለጥ፣ ኡስረት ናዩ ወአቅሊም ወቆምየቱ እብ ካምላ፣ ያኒ ፓኒሽ ለወደ ሲያሰት እግል ልብጠር ቡ እብል አነ። ዝዒም፣ መሰለን፣ ዝዒምማ ምን ገብእ፣ መሰለን፣ ዝዒም ናይ ኦሮት ቀቢለት ትግበእ አማ ናይ አቃሊም እኪት ሐቆ ወዳ፣ ኦ እኪት ሐቆ ተሃጋ፣ ህቱ ኖሱ ሌጣ ቱ ለመስኡልየት ለልትሐመላ። እንዲኮን፣ ገቢለት ትግበእ ወላ አቅሊም ኢትሐመሉ ባኒ። ሰበት እሊ፣ ኦሮት ነፈር እብ ገቢለት ኦ ዲን ፍላን ተሃጋ ምን ገብእ፣ ሕና እግሎም ግሉላም እንደ እንበልስ ፍርሰት ወአካን ነሀይቦም ህሌነ። ኦሮት ነፈር እግል፣ ያኒ ሸዐብ ትግሬ ሰበት ተዓየረ፣ ለለመጽኡ ነቲጀት ሰበት ይህላ፣ አነ እግል ትግራይት እግል ልዳፈዕ ጋእኮ ምን ገብእ፣ ትግራይት እግል ትዕቤ ወእግል ትተርድ እግል ልሽቀ ብዬ ዲኮን፣ ሀገጊት ናይላ ግሉላም እግል ልድገም አለብዬኒ። እሊ በህለት ላኪን፣ እግል ንእዘም በህለት ኢኮን። ለፍተን ወለፈታን ክስቴናይ ሐቆ ገብአ፣ ሸዐብ ክስታን ኩሎም ሕድ እንደ በጥረው፣ ዔብ እግል ሊበሎ ወጅብ። ለፍተን ወለፈታን ምን ዲን እስላም ሐቆ ገብአ፣ አማ ሙስሊሚን ከምሰሌሁ እግል ሊደው ቦም። እሊ እስክ ናይ ዐድና፣ ያኒ ስያደት ቃኑን ዲብ ንቡር ልትበለስ ዲኮን፣ ሐር ላቱ፣ ያኒ ዲን፣ ቆምየት፣ ሀውየት ሸዐብ ለተዓየር ነፈር ዲብ ቃኑን እንደ ቀርበ ፍርዱ እግል ልትከበት ቱ። ምን አየ ቆምየት፣ አቅሊም ኦ ዲን ልምጸእ እንዴ ኢከስስ፣ ሕና ለልትሐዜና እግል ሸዐብና ለከድም ዲኮን፣ እግል ሸዐብና ለተዓየር ወለቀብብ ኢኮኒ። ሰበት እሊ፣ ኦሮት ፈታን ነፈር ፍንጌ ሸዐብ ፍተን ወእሳት ቀርሕ ሐቆ ገአ፣ ለእት ዲሞቅራጥየት ደውለት ለትሀየብ ሐቴ ሶትማ ምን ገብእ፣ ለሐቴ ሶት ለቤልኮካማ ምን ገብእ፣ እግል ትትነሰእ ምንከ ቀድር። እንተ መሰለን ዓድል እት አልማንያ ትነብር ህሌከ። እት አልማንያ፣ ያኒ German Federal Electoral Act ለልትበህል ህለ፣ እሊ 13 BWAHLG ልብሎ፣ እሊ criminal code ናዮም። ኦሮት መዋጥን እግል ሸዐብ ወወጠን ለለአከ ክያነ ሐቆ፣ ከያነ ጀራይም ሐቆ ወደ፣ እት እንተኻባት እግል ኢሻርክ መንዕ በህለት። ወሕነ ህዬ እግል እሎም ሰላምነ፣ ሀውየትነ ወሀልዮትነ ለልትዓረዶ እግሉሎም፣ እግሎም ለገብእ ስያደት ቃኑን እግል ለሀሌ እግልነ ወጅብ። እዘ ዲበ ሳድሰይት ወአክር እግል ሊጊስ፣ ወክድ ሐቆ ብነ። አይወ፣ በል ሙምካ፣ አይወ፣ ሳድሰይት፣ አይወ፣ ንእቲ ዲብ። ኦኬ፣ ዲበ ሳድሰይት እግል ሊጊስ። እዘ ሳድሰይት ህዬ ምን ከደን ለመጽእ መታክል ቱ። እሊ ኤክስተርናል ትረት ለእንብሉ። ኩሉ ናይ ህግደፍ እከይ መካይድ እት አካኑ እንዴ እንቱ፣ ደአም ላኪን እል ኩሉ ከርህየት፣ አትፋናታይ ወፈንጨጋር ነቲጀት ናይ ህግደፍ ሌጣቱ እንዴ ቤልካ ለልትሐለፍ ኢኮን። እትሊ እንተብሆት ለልትሐዝዮ ብዕድ ጋር ህለ። እትሊ አነ እግል እውሰዮ ለልሐዜ ወሳየት፣ አህዳፍና ለልትዓረዶ፣ ምን መደረት ሸዐብና መንፈዓት ለረክቦ፣ ምን ሐምረጎት ምጅተመዕና፣ ምን ደዕፈት ውሕደትና መንፈዓት ለረክቦ ናይ ከደን ንዛም ከም ህለው፣ ያኒ እንተብሆት ለትሐዜ። ሑዳም ሸዐብ ለትሓውኑ ግሉላም ኤረትርዪን እት ቀበትና ምን ለሀሉ ምኖም፣ ከም ምጅተማዕ ትግረ ልብሎ እት ግሉል ሐርጭ ጭቀም እበ ሰበት ቱ፣ እብ ኢደ ግሉላም ኤረትርዪን ሐርጭ ለጨቅሞ ንኹባት አጅነቢ፣ ኹሱሰን ንኹባት ትግራይ ዲብ ሲያሰት ኤረትርያ ተዳኹላት እግል ልውደው እት ቀበትና አትያም ከም ጸንሖ አመሮት ለትሐዜ። ውሕደትና እግል አድዕፎ፣ ውሕደትና እግል ፈርትኮ፣ ውሕደት ናይ ምጅተማዕ ለልሐምርግ ናይ ፍተን ሀገጊት፣ ወሕድ ለይበይእ ሸዐብ ለልትሓውን አፍካር እት ነሽሮ ጻንሓም ቶም። አፍካር ሌጣ እንዴ ኢገብእ፣ እት ፍዕልመ ምን ገብእ፣ እት ፈርተኮት ሸዐብ ኤረትርያ እሸቁ ጻንሓም ቶም። ህቶም ናይ ዮም ልግባእ ናይ ፈጅር ሳእየቶም፣ ኩሉ ሲያሰት ናዮም ዲብ ደዕፍ ኤረትርያ ለረከዘት ሰበት ታ፣ እብ ክልኤ አግቡይ ቶም እግል ተዓወቶ ዲብና ለሸቁ ለጸንሑ። ሐቴ፣ አይ ሚን፣ እት ታሪክ ረኤና ምን ገብእ፣ ጠቢዐት ሲያሰት ኢትዮጵያ እብ ካምል ልግባእ ማ ጠቢዐት ሲያሰት ትግራይ ኹሱሰን እት ፋይሖት፣ ያኒ አትማደዶት፣ ሐርብ፣ ደማር ለትበኔት ሸንሀት ተ። ኩሎም ኢትዮጵይን ሸንሀት ዐለት እሎም፣ እዚያማ ሸንሀት ቦም፣ ሸንሀቶም ላኪን ሸንሀት ሰላም ወእሕትራም ኢኮን። ሸንሀት በሐር፣ ሸንሀት ሳፍሖት እርድ ቱ። እሊ ናይና፣ ሎሆይ ናይና፣ እንቱም ናይና፣ ኩሉ ናይና ቱ፣ በስ ናይና፣ ናይና፣ ናይና። እርድና ወበሐርና እግል እንስኦ ደወል ለሐዙ፣ ኩሉ ዮም ለልሐሉ አንድ ነን ለልብል ሕላይ ህለ እግሎም። ናም። መሰለን፣ እት ቆምየት አምሐራ ልግባእ እት ትግራይ፣ አንድ ህዝብ ነን፣ ሐደ ህዝብ ኢና ለልብል ሀገጊት ቦም። እሊ ሚ በህለት ቱ መስለካ? ሉቃትካ፣ ቆምየትካ፣ ዲንካ፣ ታሪክካ፣ ሀውየትካ እንደ መስሐው ናዮም ለሀይቡካ። ያኒ አሲሚሌሽን ስትራቴጂ ቱ እሊ። ክልካ ስሜትካ ወዲንካ እንደ አብዴካ፣ ክልካ ስሜትካ ጌታቸው ወበቀለ ትገብእ በህለት። እዜ ሰበት እሊ ናዮም ሕልም፣ ያኒ እሊ ሕልም ትግራይ ትግርኝ በህለቼቱ፣ እት ፍዕል እግል ተርጅምዋ፣ ያኒ ለአውሌት ለትነፍዖ እባ ገበይ፣ እግል ሸዐብና እብ ዲን፣ ቆምያት፣ አቃሊም፣ ቀቢላት፣ ሉቃት፣ ዓዳት ወእሊታት ለመስል ወለት ገበይ እቡ እንደ ካፈለው፣ ሉቃትና ሐቴ፣ ዲንና ሐቴ፣ ዓዳትና ሐቴ፣ ግደል ጭገርናመ ሐቴ ሰበት ታ፣ ትግርኛ ለትትሃገ ክስቴነይት ዐባይ ትግራይ እንሸቅል ልብል ሀደፍ ለዘቡ ዐለው። ጸንሖ ወስክ ዮም ህለው። እሎም መውዱዕ ትግራይ ትግርኝ ወሐረካት አግአዝያን ለመስሎ ሰብ እከይ ሀደፍ፣ ያኒ ሀውየት ኤረትርያ ጥልያን ለሸቀዮ ሐዲስ ሀውየት ልብሎ። ለገዲም ወአስሊ ሀውየት ናዮም ተጋሩ ቱ ልብሎካ። ናይና ሀውየት እንደ መስሐው ናዮም እግል ሀይቡና ሰበት አመመው ቱ ክምሰል ለወዱ ህለው። ህቶም ሐደ ኢና ደወል ልብሎ ትግርኛ ወክስታን ሕና በህለቶም ቱ። ብዕድ ሽዑብ ከም ኢህላቱ ለልዓልቡ። ለትግርኛ ሐቆ ታፈጋ ምስልና፣ ለብዕዳም ፈረትግ እግል ኒደዮም ድቁብ ኢኮን ለልብል ወግም ቦም። እሊ ፍክር ወጥሙሕ ሌጣ ምን ገብእ ወኢአከ። መላኪን እግል ሙስሊሚን ወቄር ትግርኛ ኩሎም ቆምየት እት ኮንሰንትሬሽን ካምፕ እግል ነአትዮም ቱ ለልብል ቱ ለህለው ቤሲክሊ። እሊ እከይ አፍዓል እሊ ዐቢ መደረት እግል አጅረ ሰበት ቀድር፣ እግልና ናይ ሀለዮት ወኢሀለዮት፣ ያኒ ሱኣል ሰበት ቱ ለኤግዚስተንሻል ትረት፣ እብ ጠረፍ ዕንታትና ለእንገንሑ ሓጀት እግል ልግባእ አለቡኒ። ተማም። ክና ከምሰሌሁ ህዬ፣ እሊ ጣልያን ለሐደደዩ ሕዱድ እንደ ፈርተክና፣ ዲባ ናይ ቀደም እስትዕማር ለዐለ እሊ ፕሪ-ኮሎኒያል ኢራ ልቡሉ፣ ዘመን አጼ ዮሃንስ እግል ናቅብል ቱ ልብሎ ህለው። እግል ኤረትሪን ከራ አጼ ዮሃንስ ወአሉላ ሙጅሪሚን ወሸዋጢን ቶም ለዐለው። እግሎም ላኪን ከም መላኢከት ሰበት ለሐሱቦም ዲቦም እግል ልብለሱናቱ ለጥምሕ ናዮም። ለሀደፍ ሚ ቱ መስለካ? ክለን ድወል ዐለም ረኤና ምን ገብእ፣ እበ እስትዕማር ኢሮጳ ተን ለትከለቀተን። ኢትዮጵያመ ምን ገብእ፣ ስስ ሕዱድ ህለ እግለ። ምስል ሱዳን፣ ኬንያ፣ ሶማልያ፣ ጅቡቲ፣ ኤረትርያ ወጅኑብ ሱዳን ለህለ ኩሉ ሕዱድ እስትዕማር ቱ። ሕዱድ እስትዕማር እሙር ወዋድሕ ሌጠ እንዴ ገብእ፣ ኖሱ ለሕዱድ ርኤከ እሻረት ቃኑን ዐለሚ ቱ፣ ለእሊ ብሉፕሪንት ኦፍ ኢንተርናሽናል ሎው። ሰበት እሊ፣ እግል አማደዶት ወፋይሖት በክት ሰበት ኢለሀይብ፣ ህቱ እንዴ ልትፈርተክ ዐባይ ሀገር እግል ትሽቄ ኢትቀድርኒ። ሰበት እሊ፣ እሊ ትግራይ ትግርኛ ለልብል ናይ ትግራይ መሽሩዕ ርኤካ ምን ገብእ፣ ምን መዐደይ መረብ ቱ ሕዱድና ልብሎ። እርድ ኤረትርያ እርድና ቱ፣ በሐር ኤረትርያ በሐርና ቱ ወገሌታት ለልብል ናይ አማደዶት ወፋይሖት ሲያሰት ቱ። ሲያሰት ዐባይ ትግራይ ሀደፍ እሙር ቱ። አሳሰን ወጠን ከምሰለ ናይ ዕጨይ ወግሬ ወማንጉስ ሞየት እንደ አስቴከ ለትፈይሑ ወለተዓብዩ ጋሪት ኢኮን። ምን ብዕዳም ሽዑብ እርድ እንደ ሰረቅከ ለተፈይሑ ወለተዓብዩ መካይድ። በርዱ እሊ ዐቢ ለልብል ስም ርኤካ ምን ገብእ፣ ምን ዘመን ኢምፓየር ለመጽአ ፍክር ቱ። ዐባይ ወጠን እግል ንሽቄ ቱ በህለት ኖሱ፣ ያኒ ነገጊር፣ ያኒ ወእዕላን ሐርብ ቱ። ለአኑ ዐባይ ወጠን እግል ትሽቄ ተፍኪር ወእተ ክምሰልሁመ ጥሙሕ ህለ እግልከ ምን ገብእ፣ ምን ኤረትርያ፣ ምን ሱዳን፣ ኢትዮጵያ ወእርድ፣ ያኒ እግል ትስረቅ እሙም ህሌከ በህለት ቱ። ወእሊ ህዬ ሐዝር ሐርብ ቱ። ሕና ለንትዓርድ ለህሌና ዲሞቅራጥየት ወሕቁቅ ልእንሳን እግል ልትሐሸም ዲኮን፣ ሐዲስ ወጠን ወሐዲስ ህውየት እግል ንብኔ ኢኮን። ሕና ደውለት፣ ሐዲስ ደውለት፣ ሐዲስ ጅንስየት፣ ሐዲስ ህውየት እግል ነምጽእ ኢኮን ለንትናደል ለህሌነ። ሕና ደውለት ህለት እግልና፣ ሕና ለንፈትያ፣ ለነሕተርማ፣ ዐውል ቃልየት ለደፍዐና እታ ሕዱዳ እሙር፣ ሸዐባ እሙር፣ በለድ ህለት እግልና። ሕና ሸዐብና እሙር፣ በለድና እሙር፣ ሐዞትና እሙር፣ ወመሻክልና ከማን እሙር ቱ። መስተቅበል ኤረትርያ እብ ኤረትርዪን ቱ ለልትሐደድ ወልትቀረር ዲኮን፣ እሊ አውለውየትና ህዬ አውለውየት ኤረትርያ ዲኮን፣ አውለውየት ትግራይ ኢኮን። አውለውየትና ኤረትርያ ወኤረትርያ ሌጣ ተ፣ አርበዕ ነቁጠት። ኤረትርያ ናይ ዚቤ ኢኮን። አዳም እግል ለአምሩ ለቡ፣ ዲብ ኦሮት ቤት ክስታን ሰበት ግስካ፣ ሕድ ለመስል ቆምየት ወሉቀት ሰበት ህሌት እግልካ ወጠን ትሸቀ በህለት ኢኮን። በለድና እብ ደም ወሐያት ክሎም ቆምያት ኤረትርያ ዲኮን እብ ዲን፣ እብ ግድላ ጭገር አው እብ ሀገጊት ኢመጸትኒ። ትልህየት ሲያሰት ናዮም ከምሰላ እት ኢትዮጵያ ሓስለት ለህሌት እሊ ዐዛብ፣ ሕና ትግርኛ ወትግሬ እንደ እምቤ እት ሐርብ ሕድ እግል ንእተ እግሎም ልትጸበሮ ህለው። እብ ደምና፣ እብ ሐያትና፣ እብ ዓጭምና፣ እብ ቅልጭምና፣ እብ ለህበትና ወያኒ ለአምጻናሃ ደውለት ህለት ዲኮን፣ ደውለት ዲኮን፣ እብ ህግያ፣ እብ አሽካል ቆምየት፣ እብ መሪሰት ወግደል ጭገር ኢኮኒ። ሰበት እሊ፣ ኦሮት ነፈር እሙ ጭግራ፣ ያኒ ገጽ ሐር ሰበት ገደለት፣ አና ምን ትግራይ አና ለልብል ሐቆ ገብአ፣ ዐዱ እግል ኢጊስ ለገበይ እግል ነስነ እግሉ ብና ለልብል ተቅይም ብዬ። ተማም። እሊ ሐዋት ሕና፣ ሐቴ ሕና ህግያና ሐቴ፣ ዲንና ሐቴ፣ ግድላ ጭገርና ሐቴ ገሌታት ለልብል ሀገጊት ሻም ናይ ኤረትርያ ያኒ ቆምየት ትግርኛ ሰበት ህሌት እሎም እንዴ ኢገብእ፣ ትግራይ እብ ኩሉ እትጃህ እብ ሕዱድ ክርድንት ሰበት ታ፣ ምስል ናይ ኤረትርያ ቆምየት ትግርኛ እንደ ተሓበርና ትግርኛ ለትትሃገብ በሓር ለብታ ክስቴኔት ዐባይ ትግራይ እግል ልብኔቱ ለልብል ሀደፍ ቱ። እንዲኮን፣ ታሪክ ርኤና ምን ገብእ፣ ፍንገ ትግራይ ወቆምየት ትግርኛ ለጸንሐ ዕላቀት ሐርብ ዝልም ወጅርም ተ። እተ መሰለን፣ እት 1998 ምን ኢትዮጵያ እብ ሜርሐት ትግራይ ኑዕ ዓይንኩም አቤናሁ፣ ሕብሪ ዓይንኩም አይፈተናያን እንዴ ቤለው ምን ኢትዮጵያ ለዳገነዎም፣ መምተለካቶም ወርዝቆም እንዴ ዘምተው ለጠረዞም 100,000 ለገብኦ ኤረትሪን ፎቅ 9 ፐርሰንት ምን ምእት፣ ያኒ ምን ቆምየት ትግርኛ ቶም ለዐለው። ሰበት እሊ፣ ህቶም እግል ቆምየት ትግርኛ እንዴ እትነፍዐው፣ እግል አማደዱ ሰበት ሐዘው ቱ ዲኮን፣ ሻም ናይ ቆምየት ትግርኛ ሰበት ህሌት እሎም ይምሰለነ። ሰበት እሊ ይመስሎኒ፣ ያኒ ዲብ መውላድመ ልግበእ ዲብ ሕድ ይመጽኦኒ ሳክት እሎም ትግርኛ ትግርኛ ለልቡሉ መውላድመ ኦሮቱ ለልብል እለ ከማን እብ ታሪክ ሐሰት ትመስለኒ። ሐሰት ቱ፣ ሐሰት ቱ። ሰበት እሊ፣ ዕን ምን ትዘበጥ አንፍ በከ ልብሎ ሰብ ትግሬ። እስሌማይ ዶል ልዘበጥ ክስቴናይ ሐቆ አዝመ፣ አው ክስቴናይ ዶል ልዘበጥ እስሌማይ ሐቆ አዝመ፣ እብ ሕበር እግል ንብዴ ቱ። እትሊ ለላከት ሚ ትመስለካ? እሊ ኩሉ ለትነሸ ለጸንሐ ከርህየት ወደማር ምን ህግደፍ ለመጸ ሌጠ እንዴ ኢገብእ፣ ናይ ከደን አባይ ማዶር ዐለት እሎም እግል ኒበል ሰበት ሐዜኮ ቱ። ናይ ከደን አባይ ቱ እግል ንደገግ ምኑ ሀለ እግልነ ናይ ከደን አባይ ለልብል ለክስ ንቅጠት ዲብለን ክሉሳም ህሌና እግል ነአተላሌ ቱ። ዲብ ራብዓይ ክፋል እግል ኒጊስ ቱ፣ እትሊ ሳልሳይ ክፋል ዲብለ ክሉሳም ህሌና አከይ ሓል ዲብ ሸዐብነ እግል ሚ ካረክነ ዲብለ አከይ ሓል አው ህዬ ዲብለ ብቆት ሚ ካሬቱ ለአስባብ ቱ። ዲብ አወላይ ክፋል ለአስባብ ዘከርና፣ ዲብ ካልኣይ ክፋል ከማን እግሉ አተላሌነ፣ ሳልሳይ ክፋል ዲበ መዓለጃት ለንመጽእ ለህሌነ ዲበ ደዋሁ። ዲብ ሳልሳይ ክፋል ዛክራሙ ለህሌነ አዜ ዲብ ስስ ንቃጥ ሀለያ ምነ መዓለጃት አው ህዬ ምነ ደወ ለልብል ራብዓይ ክፋል እግል ነአተላሌ ቱ። ወአስክ ራብዓይ ክፋል ዲቡ ወደሐንኩም ወሰላመትኩም ሓይሳም መተንሴትና። በርናምጅና ዲብለ ክሉሳም ህሌነ ዲብ ራብዓይ ክፋል አስክ ንተላሌ ሰላም። ኬረን ሰእዮብ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።